ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ، ܓܢܐ ܝܘܚܢܘܒܐ. ܐܕܝܘܡ ܝܠܗ 24 ܒܝܪܚܐ ܕܢܝܣܢ. ܟܠܝ ܝܘܚ ܒܦܠܓܐ ܕܡܬܐ ܕܐܪܙܢܝ. ܒܣܦܪܐ ܕܘܢܐ ܟܠܗ ܒܟܦܫܐ ܠܐܟܐ. ܙܥܘܪ̈ܐ، ܝܠ̈ܐ ܘܒܢܬ̈ܐ، ܐܣܟܘܠܝ̈ܐ، ܐܕܝܐ ܒܬ ܐܬܝ ܩܕ ܐܙܠܚ ܡܕܝܢܬܐ ܕܝܪܝܘܢ. ܗܪܓܠܝ ܙܥܘܪ، ܚܕ ܕܩܝܩܐ ܫܡܥܝܬܘܢ، ܐܢܐ ܬܪܝ ܚܒܪ̈ܢܐ ܬܢܝܢܐ. ܒܘܬ ܕܐܗܐ ܝܘܡܐ ܕܐܕܝܘܡ ܡܫܢ ܕܐܢܝ ܣܗܕ̈ܐ ܕܝܢ ܩܕ ܦܝܫܠܗܘܢ ܦܪܝܡܐ ܕܐܪ̈ܡܢܝܐ، ܐܬܘܪ̈ܝܐ ܕܝܘܢܝܐ. ܐܚܢܢ ܪܫܐ ܕܐܝܩܪܐ ܡܟܘܦܚ ܩܐ ܟܠ ܕܐܢܝ ܣܗܕ̈ܐ، ܩܐ ܕܗܝ ܪܘܗܝܐ ܓܘܢܓܪܬܐ، ܘܡܢ ܟܠ ܕܘܢܝܐ ܒܛܠܒܚ ܩܕ ܐܗܐ ܦܪܡܐ، ܐܗܐ ܓܘܢܚܐ ܓܪܓ ܦܐܫ ܩܒܝܠܐ، ܩܕ ܐܗܐ ܙܠܘܡܝܐ ܦܝܫܠܗ ܒܪܫ ܐܘܡܬܐ ܕܝܢ. հարգելի բարեկամներ, այսօր մենք ստեղ ենք հարյուրամյա տարելիցին ցեղասպանության, հայոց, ասորի ժողովրդի և հույների։ Ուրեմն, մենք ուզում ենք ոգեկոչենք բոլոր մեր զոհերի հիշատակը։ Ու մեկ մարդու նման պայքարենք և հայտարարենք, որ մենք հիշում ենք և պահանջում ենք մեր անմեղ զոհերի հիշատակը հավերժացնելու համար, և աշխարհը պետք է ընդունի դա, որ դա եղել է, և Թուրքիան ի վերջո պետք է ընդունի, որ այս ոճրագործությունը կատարել է։ Դրանից ելնելով, մենք բոլորս մեկ մարդու նման, հիմա էս մեր հուշարձանից հետո պետք է իջնենք Երևան, ցեղասպանության հուշարձան։ Խնդրում եմ, ավտոբուսը այնտեղ կայնած է, մեր հետ միասին, մենք բոլորս միասին հեսա կմեկնենք Երևան։ Շնորհակալություն, որ այսօր ստեղ եք, մեր հետ եք։ Այ ܬܘܢ ܠܘܟܘܢ ܒܣܝ։ ܡܝܩܪܐ ܡܝܟܐܝܠ ܣܕܘܝܒ. ܒܕܪܝܚ ܫܠܡܐ ܥܠܘܟܘܢ ܘܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܘܕܐܗܐ ܡܘܕܥܢܘܬܐ ܟܪܝܬܐ ܒܘܬ ܓܢܘܟܘܢ ܘܒܘܬ ܕܐܗܐ ܝܘܡܐ ܩܕ ܐܕܝܘܡ ܐܚܢܢ ܠܐܟܐ ܝܘܚ. ܫܢܬܐ ܕ15، ܗܠ 22، ܐܠܗܐ ܡܢܚ ܠܗܘܢ، ܐܠܗܐ ܣܗܡܐ ܩܘܕܝܣܐ ܝܗܒܠ ܠܗܘܢ ܡܘܬܢ̈ܐ. ܡܫܝܚܐ، ܗܘܫ ܡܫܝܚܐ ܕܠܐ ܟܬܪܢܝ. ܗܘܫ ܡܫܝܚܐ ܕܠܐ ܟܬܪܢܝ، ܡܢܕܝܢ̈ܐ ܗܘܝܢܝ. ܐܚܢܢ ܕܝܢܢ ܕܪܘܚ ܩܕ ܦܝܫܢܐ ܡܠܬܢ ܚܕ ܡܚܕ، искусство ܚܕ ܡܐܟܐ، ܠܫܢܢ، ܟܬܝܒܬܢ، ܐܚܪܬܐ، ܣܟ ܒܣܝܡܐ ܗܘܚ ܓܘ ܐܢܕܐ ܪܙܝ ܡܢ ܟܠ ܣܘܪ̈ܝܐ ܩܕ ܕܘܢܝܐ ܐܬܝܢܐ، ܡܢ ܩܫܐ، ܡܢ ܪܒܐ، ܪܒܐ، ܪܒܐ ܡܢ ܕܘܢܝܐ ܣܘܪܝܐ، ܐܠܗܐ ܝܗܒܠ ܠܗܘܢ ܒܣܝܡܘܬܐ، ܚܝܠܐ ܚܘܠܡܢܐ، ܝܕܥܚ ܚܘܕܠܐ، ܒܢܬܢ، ܓܪܘܣܚܘܢ، здоровье، ܡܓܒܪܚܘܢ، ܚܫܬܐ ܐܬܝܬܐ ܗܘܝ ܠܢ، ܝܗܒܠܬܐ ܫܩܠܬܐ ܗܘܝ ܠܢ. ܐܢ ܐܚܬܘܢ ܕܐ ܗܘܝܬܘܢ ܒܣܝܡܐ ܩܕ ܝܬܘܢ. ܗܘܝܬܘܢ ܪܒܐ ܒܣܝܡܐ، ܐܝܬܠܢ ܐܝܩܪܐ ܒܝܘܟܘܢ. ܐܡܢ ܝܠܗ ܡܝܩܪܬܐ ܕܟܬܘܪ ܐܢܐܝܬ ܚܣܪܘܝܒܐ. ܐܕܝܐ ܕܪܚ ܫܠܡܐ ܐܠܗ ܘܝܗܒܚ ܚܕܐ ܒܘܩܪܐ ܩܐ ܕܐܗܐ ܡܝܩܪܬܐ ܐܢܐܝܬ. ܡܝܩܪܬܐ ܐܢܐܝܬ، ܫܠܡܐ ܠܟܝ. ܩܒܘܠܚ ܩܬܟܝ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. Спасибо, дорогая Жанна. Сегодня мы собрались тут, чтобы дать нашу дань уважения всем павшим армянским, ассирийским и греческим жертвам. Жертвам, которые в период Первой мировой войны стали жертвами младотурок. Конечно, очень трогательно, и я тоже, видите, очень такая эмоциональная. ܐܬܘܪ̈ܝܐ، ܝܘܢܝ̈ܐ ܘܐܪ̈ܡܢܝܐ ܩܕ ܦܝܫܐ ܝܢܐ ܩܛܝܠܐ ܫܢܬܐ ܕ1915، ܘܠܒܘ ܚܠܨ ܠܗ، ܠܐ ܡܨܝ ܠܗ ܗܡܙܡ ܗܘܐ. ܗܘܝܬܘܢ ܒܣܝܡ̈ܐ، ܦܘܫܘܢ ܥܡܢ.